မွန်ကြီးနယ်ကြိုက်ထုံမြို့နယ်မုတ်ပလင်လမ်းဆောင်ရှိအကျန်းဖက်ဗမာစစ်တပ်စစ်ရေးဂိတ်ကိုဒရုန်းလက်နက်ကြီးဖြင့်ပစ်ခတ်တိုက်ခိုက်ခဲ့ရာအကျန်းဖက်ဗမာစစ်ကောင်စီတပ်ဖွဲ့6ဦးသေဆုံးခဲ့ကြောင်းကြိုက်ထုံတော်လန်ရေးအင်အားစုထံမှသိရသည်။ယမန်နေ့အကျန်းဖက်စစ်သားရဲပူးပေါင်းတပ်ဆွဲထားသည့်ကြိုက်ထုံမြို့နယ်မုတ်ပလင်လမ်းဆောင်ရှိစစ်စေးရေးဂိတ်ကိုတော်လန်ရေးပူးပေါင်းတပ်ဖွဲ့မှဒရုန်း60မမ40မမလက်နက်ကြီးများဖြင့်ဘုံကျဲပစ်ခတ်တိုက်ခိုက်ခဲ့ရာအကျန်းဖက်ဗမာစစ်ကောင်စီတပ်သား3ဦးနေရာမှာပင်ပွဲချင်းပြီးတေဆုံး3ဦးမှာဆေးရုံသို့တဲဆောင်သွားစဉ်လမ်း၌တေဆုံးသွားကြောင်းသိရသည်ထို့အပြင်အကျန်းဖက်ဗမာစစ်သား3ဦးအပြင်းထန်ဒဏ်ရာရရှိခဲ့ပြီးအကျန်းဖက်ဗမာစစ်သားရဲများ၏အနီး၌ဈေးရောင်းချနေသောဈေးတဲ2ဦးလည်းဂုတ်ပိုးရှက်ထိဒဏ်ရာမစိုးရိမ်ရရရှိခဲ့ကြောင်းဈေးတဲပြည်သူထိခိုက်ခဲ့မှုအပေါ်လွန်စွာမှစိတ်မကောင်းဖြစ်မိပြီးမိဘပြည်သူများအနေဖြင့်အကျန်းဖက်စစ်သားရဲများနှင့်နီးကပ်စွာနေထိုင်ဆက်ဆံခြင်းရောင်းဝယ်ဖောက်ကားဖြင့်မပြုကြရန်ထပ်တောင်းတရိပ်ပေးပါကြောင်းကြိုက်ထိုတော်လန်ရေးကထုတ်ပြန်ထားသည်။အဆိုပါတိုက်ခိုက်မှုကိုကြိုက်ထိုတော်လန်ရေးအင်အားစုနှင့်ကြိုက်ထိုမျိုးနယ်ပကပတို့ပူးပေါင်းကာတိုက်ခိုက်ခဲ့ခြင်းဖြစ်ပြီးတော်လန်ရေးတပ်ဖွဲ့ဝင်များအထိခိုက်မရှိအောင်မြင်စွာစုခွာနိုင်ခဲ့ကြောင်းသိရသည်။ကြိုက်ထိုတော်လန်ရေးအင်အားစုအနေဖြင့်အကြမ်းဖက်ဗမာစစ်အာဏာရှင်စနစ်ကျဆုံးသည့်အထိဆက်လက်တိုက်ပွဲဝင်သွားမည်ဖြစ်ပြီးပြည်သူလူထု၏အသက်အိုးအိမ်စည်းစိမ်တို့ကိုအသက်ပေးကာကွယ်ဆောက်ရှောက်သွားမည်ဖြစ်ကြောင်းပြည်သူလူထုအပေါ်တစုံတရာထိခိုက်နစ်နာပျက်စီးစေမည့်ဖောက်ခွဲမှုပစ်ခတ်မှုများပြုလုပ်ခြင်းအလင်းမရှိပါကြောင်းအသိပေးထားသည်အလားတူပဲခူးတိုင်းပြည်ခရိုင်ပေါင်းတီမြို့နယ်တစ်ပုတ်အုပ်စုလက်ပံခုံရွာအနောက်ဘက်နဲ့ရေတွင်ရွာတောင်ဘက်ထန်းပင်ကွင်းတွင်အကျန်းဖက်ဗမာစစ်တပ်စစ်ကြောင်းကိုပြည်ခရိုင်ပြည်သူ့ကာကွယ်ရေးတပ်မတော်3600တပ်တပ်ရင်းစနိုက်ပါအဖွဲ့နှင့်တပ်ခွဲတတို့ကပစ်ခတ်ရာစစ်သား2ဦးသေဆုံးပြီး2ဦးဒဏ်ရာရရှိကြောင်းပြည်သူ့ကာကွယ်ရေးတပ်မတော်တပ်ရင်း3600တမပြန်ကြားရေးတာဝန်ခံကပြောဆိုသည်အကျန်းဖက်ဗမာစစ်တပ်ကတေဆုံးစစ်သားလောင်းကိုလက်ပံခုံရွာမှနေအိမ်များနှင့်အတူရော၍မိရှို့သွားကြောင်းအကျန်းဖက်ဗမာစစ်တပ်ကတော်လန်ရေးအဖွဲ့များကိုလက်နက်ကြီးလက်နက်ငယ်မျိုးစုံဖြင့်ပစ်ခတ်တိုက်ခိုက်ခဲ့တော်လဲပြည်သူ့ကာကွယ်ရေးတပ်ဖွဲ့ဝင်များအထိခိုက်မရှိကြောင်းသိရှိရသည်။နိုင်ွယ်မျိုးကရွာရီမှကရင်နေကြားဆောင်တက်တသားတစ်စုနေကရင်ပြည်နယ်လှိုင်းပွဲမြို့နယ်တဲကရွာတွေမှာကရင်နေချားဆောင်တက်တသားတစ်စုဆောင်နေတယ်လို့ဒေသခံရွာသားတွေရဲ့ပြောကြားချက်အရသိရပါတယ်။လှိုင်းပွဲဟာနေချားဆောင်တက်ဆိုးမှုနေမြေတဲပါပြီးတရွာကိုအနည်းဆုံး10ဦးကနေအများဆုံး25ဦးအထိတသားတစ်စုဆောင်နေပြီးလူမပေးရင်အေးအယူမဲလို့ဖိအားပေးလာတယ်ဆိုတာကိုဒေသခံတွေကပြောပါတယ်။တနေ့ကဖုန်ကြီးကျောင်းမှာအစည်းအဝေးလုပ်သွားတယ်တရွာကို25ယောက်ပေးရမယ်မပေးရင်ဖမ်းမယ်လို့လှိုင်းပွဲမြို့နယ်ထဲကဒေသခံကပြောပါတယ်။နေချားဆောင်တက်ကတသားတစ်စုလာပြီးနောက်လှိုင်းပွဲမြို့နယ်ကရွာတွေမှာမလုံနိုင်တဲ့လူတွေကထိုင်းကိုထွက်ပြေးသွားတာအများကြီးပဲလို့ဒေသခံကအခြေအနေကိုပြောပြပါတယ်။နေချားဆောင်တက်အနေနဲ့အရင်ကအခုလိုအတင်းကျပ်တသားတစ်စုဆောင်တာမျိုးမရှိပဲစစ်ကောင်စီတက်စီကခွဲထွက်ပြီးတီးခြားရပ်တည်လာပြီးနောက်မှာလုံဆောင်လာတာလို့သိရပါတယ်။တသားတစ်လာရောက်စုဆောင်တဲ့တက်ဟာနေချားဆောင်တက်တက်နေဖွဲ့တွေဖြစ်တယ်လို့ဒေသခံတွေရဲ့ပြောပြချက်အရသိရပါတယ်။လှိုင်းပွဲမြို့နယ်ရှိအခြားဒေသခံကလည်းငါရွာဆိုလူတောင်းတာလေးရရှိပြီးအစားထိုးဖို့အတွက်လူလိုက်ငါရတယ်လို့ပြောပါတယ်။စုဆောင်ရရှိတဲ့သူတွေကိုလှိုင်းပွဲမြို့နယ်ကြာအင်းရွာမှာတင်နှံအင်းနေပြီလို့သိရပါတယ်။တင်နှံပြီးသူတွေကိုကျေးရွာကာကွယ်ရေးတပ်ပုံစံဖွဲ့စည်းတာမျိုးဒါမှမဟုတ်နေချားဆောင်တက်ဖွဲ့ဝင်ဖြစ်တာဝန်ပေးတာမျိုးလုပ်မယ်လို့နေချားဆောင်တက်နဲ့နှီးဆက်သူအတိပေးပါတယ်ဖာအမျိုးရှိစစ်ကောင်စီလက်အောက်ခံအုပ်ချုပ်ရေးမှူးနှင့်အဖွဲ့ဝင်များ၏မိသားစုဝင်စားရင်းများကိုစစ်ကောင်စီကကောက်ခံနေသောကြောင့်စစ်မှုထမ်းဥပဒေကျုံးဝင်နေသည့်နှင်းတို့၏သားသမီးများတပ်သားသည့်စုဆောင်းခံရမည်ကိုစိုးရိမ်နေကြကြောင်းအုပ်ချုပ်ရေးမှူးမိသားစုနှင့်နှီးဆက်သည့်သတင်းရင်းမြစ်များကပြောသည်ဖားအံရက်ွက်တွေကစဲအိမ်မှုရာအိမ်မှုလမ်းမှုတွေရဲ့သားသမီးစည်င်းတွေကောက်နေပြီးစစ်တင်နှန်းထဲဖို့ကောက်တာမှာသူတို့သားသမီးစစ်ထဲမပါဖို့အယံမီးတက်တို့ရက်ွက်ထဲကသူတို့ကိုစည်င်းထဲဖို့လုပ်ကြတယ်သူတို့သားသမီးတွေကိုမထည့်ဘူး
ตัวมีตาสูเรมาตาตมีสิทธะเทมาปาวุเกตนาเรพิยานเรพิเนราเรจานีเนเนียเรอคุมะแลมูกาเนทเมตุรุเรขัดด้วยเนจาบีลาดูพระอัญญูเนจวนสิทธะเท่าขันดีเจียวมียาเรอินังสุเสยิสมุทันอัตยเวชิดูเสยิมียาเก้าขันดีตโลเนจ้าสังเตเนกยิมยูตาสียงดาวเวชิดูโชมาเลเสยิงเก้าอยู่มุมียาชินีจังเทตาขันมียากาเปียวดีกยิมจีเนจวนพระอัญเนไลน์เวมยูเนกาเลวี เจ้ามิวเน่งาคู่เรนเกย์มิวดาลุมยาวีเจ้ามิวเน่สกังสีเจ้ามียาจ้าในภาษาเยเดมานีตโลเปียวจ้าไต้ไข่มุญยาเลนิสิทิปวาเลียสีดีลาดูสกังสีเบกาเลยคู่เยปายอัตเวนนันนาเคยันเน่สกูเอียอัญญาบยากูพาอัมยูชิเจ้ามาเนเซนเดวอมาเดเซนเชนเจ้าปูสองนิจังสเตนเน่นิสติตเรียมิมยากาเปียวดีนัตโลพาอัมยูเรนปิดูสมุทันอุบเรน่าโอโชเยยงยา สาเดนเจ้ามียาเรงวาระเพียงหอบเปลี่ยนในตัวยักษ์วันนี้เจเนชิโอโชเยมูเผยมียาอีมีตาสูเวนเสียมียากูเก้าอยู่ในดีอัตเวยักษ์คู่โลโซเยมีจ้าเจมพิจังโอโชเยมูมีตาสูมียาเนนิสติอันแม่กูยักษ์วันนี้ตรีเยมีตะอูกะยักษ์คู่โลเปียวดี พระอัญญูเรย์ยักษ์คู่ยับไปด้วยสิทธิ์ละเอากะค่อยๆเปลี่ยนเปลี่ยนสุดท้ายดีเนจ้าส่งตะเพื่อมียาเนี่ยนี่นายมูเสมาเจดีโตจังสี่ปีประคับเชื่อว่าลานายวีสกังสีเป็นมามิวเรย์ลงจงเย่เอ๋อตัวมีชาตานีบีมิวเรย์นายเล่แต่เจ้ากายเห็นเจ้าท้าจังพระอัญญูเขมียากะตาดมีชีเรตุเรคลีเรโกตังโบไทย โป่งมีสุดจะกาเลยเสียงกะเนจ้าส่งจะกาเลยลูซูขันเกี่ยงอยู่กาเลยลูเบบูเปียวเนสุโรกุกเลโกตุรุสตาลูขันเชนจารามิวพินีเลยหูมิจันจงเจียวดีตาขันตะอูกะเปียวดียักษ์คู่โลลูเสียงเก้าอยู่หูมียาเนลูเตสุซังหูมียาลูสังลาเจนจังดีตาขันตะโชมาหูเจเปย์เวพิเชียนโจวันจัดโลดีตาเรนโอซาชีดีพงจีมียาเน แต่ยังไงยี่ป่าดีตามเวชิตุนยามาตั้งแต่ตาเต็มสู่สองขยายเอ็ดเวียดเปียวสุนีนายนี่จะจังเลยสู้ว่าดีตาขันก็สับเปียวดี ตอนนี้นายได้ดีตาจีทวีมิวเน่เสียดอนเน่ดีตาเรนเจ้าพ่อมาเสกองสีจะพ่อเวียนเน่ดีตาเฉยใส่ปีตุกากวยจะพ่อเวียนยาจ้าในพัดใจเวียนยาเปลี่ยนแทนนี่เวทางนี้ฉีดดีตาขันยาเปลือยยาดูเต็งเสี่ยวนี่ยาจ้าเสียดอนเน่ดีตาสีดีตาขันยาเปลือยดีและตลอดใจเวียนยาจวนเจ้าพ่อมาเสกองสีเป็นมาแต่ยิ้มมือตัวอับปางเวนจะพ่อเวียนขมันเฉยต้องใส่จอดีสงเขบีและแน่ยาพยาเต็งสีขันยากะ ทีนี้ที่ยารีกูเปลี่ยนรูปมียาดีบูลีเน่เป็นเจียงเปลี่ยนลาเปลี่ยนมาเลยไม่ตีไหนดีรู้ว่าเสียดอนเน่มาลีเน่เจ็ดตาแต่พัฒนาทรงเมสุโรยาดารีกะลีเน่ลายบารีโจเต็งกาเวทายามเลสุรามตีโรกูเจ้าจารีหูทีตาขันกาเปียวดี โซว่านับแพทย์ใจเวียนยาจังว่ากงยาติงเงินงยาเจ้าเมตังยาบัวเป็นยาเลเจียงยาเตียงงยาเนี่ยปะแค่ยาป่าเวียนเจียยาบางกูยามาที่ตาแขนสุสุบางต้องทางโจสิบีติงเสียงเนียจังตียาดีเสียงเนียราโรแต่เป็นโจลาเรนีท้ามาชีวิสุโร รู้ว่าจะดูสิลาบีแต่ช่วยอะไรก็เลี้ยงลามาเสียงยารามิวสุโรยุติเยทว่าลาจาร์เองคู่เชิงที่ใจบริพิณีรงเมลีพามามาปาลาบูตอเรมากะยาบันเนมันนับไปดูแต่อาเอเรมูการีเอ็นดาตัวเรคเคเรสิลาบีคู่ตียาดีแต่เนนายได้ดีตาจีด้วยสิ ตุเดตนาเผยสิทธิคู่พิจิตพบยาเจียอาณาติงกาลาอัตวินแต่เนนายใจหนุ่ยนิยสุขวาทวีเต็งเสียงนิยดีดีตาขันลีตั้งโจชินีบีพิจังตียาดีปีเกดียกษ์ซาเตมี ทว่าเสียดอนเนดีตาอัตวินดูจะพูดเองฮะต้องยาจอบเพียงสิจังทัวเวียวลาดีจำเป็นมาสิกังสิจะพูดเวียนเนี่ยก็ยิ่งมีดาลุ่มยาวยิ่งเต็มรอปีตุกากวยปูวังจะพูดเวียนใจเวียนมีผิวหน้าดูจังที่ตาขันยาอยากคู่รู้เต็งเสียงเนียจินพิจังสิจดอนเนดีตาสิมีมาพอรู้ดูที่ตาขันจะอู้กับเบียวดีทัวเพียงสิเบี้ยเสียงเนี่ยเพียงและตลอดเรื่องอินดานะไลมีผิวเต้าขันทายาบีที่ตาอัตวินสิ อุ้ยเฉียนเนี่ยโตต่อมีอะไรเรื่องเต็งเสี่ยงเนี่ยโตจังเนี่ยทั้งเก่งรู้ว่าจะจีจีมามาชินีบีสานี่ขามีอะไรรู้ว่าเรียชินีจังว่ากงดีตาขันสิ่งมีดมีตัวอู้กับเบียวดี KNU、KMU大西洋高度类欧洲南面克雷瑞图克亚一段，阿纳登将拍摄江西镇面嘛，比杜鲁鲁面阿金麦塔比，比杜鲁鲁面尼泰亚尼亚的大面一段都金麦塔比，那场那塞里库内费佛瓦里拉，那塞的亚尼玛，那塞里亚尼一段，那那吉，这亚的龙泰门内吉克克的，阿边中片那那吉。
ngalong tamane pikhat khe do chang pi du lu du pai ni ain 34 long mi long pya cha khe ya bi thi kai pyesi khe ya di KAU so thi myu ne au chou ne mi nai February la 21 ye ni twin painsalou ache sai khlaya 264 tet sakhan ma lanat ji nya ko khmaya 20 ma chou yin ji ywa do lanat ji le long pikhat khe ya taung khin ji ywa atwin shi buddha ba da phong ji chang de long lanat ji thi man pyesi khe ya di KAU le do myu ne au chou ne mi atwin khmaya 300 shwe wa tet yin ma pikhat lai do haun wit sa lanat ji ne long di netan kwe myo atwin do cha yau pao kwe khe bi painsalou ache sai khlaya 264 tet yin ma lanat ji nya ko netan kwe myo atwin do ko long taung khin ji ywa do le long anai ji ywa do ne long jait kwin ji ywa do tong long su su paung 19 long pikhat khe ya netan kwe myo atwin ne ain tong long lanat ji thi man tasi khe ya ga sit kaung si tet mya i drone phit phaya ngou do ji ywa do lanat ji ne long taung khin ji ywa do de long anai ji ywa do ne long su su paung nga long pikhat khe mu chaung taung khin ji ywa ma deita khan mya i nwa tin kauk de long ne ne ain ne long mi laung pya cha pyesi khe ya di a pyin KAU mu myo ne atwin shi ye rwin kong ji ji ywa atwin do lanat ji 60 ma ma ne long pikhat khe de di ana tain chan phat sit kaung si tet mya ma natan kwe myo do lanat ji su su paung 32 long pikhat daw chaung natan kwe myo shi deita khan mya i ne ain 28 long mi laung pya cha khe ya di Sothi myu ne ana tain a chan phat sit kaung si tet i lanat ji pikhat mu chaung atat 9 ni aywe khle nge de u te song bi ne ain de long pyesi khe ya KAU ka yin a myu da a si yong ko tu le au chou ne mi khle lwi thu khyai Sothi myu ne atwin ana tain a chan phat sit kaung si tet mya ma pi du lu lu mya a pyet mat tha bi lanat ji 25 long that ma ne pikhat khe do chaung deita khan mya i ne ain de long thi kai pyesi bi nyaung le bin a che sai tet khmaya 20 ma lanat ji 120 ma ma tong long ko chong yin ji ywa do pikhat khe di nyaung le bin khmaya 22 painsalou a che sai tet khlaya 264 ru ma lanat ji 120 ma ma ko gwe gong ji ywa ne chong yin ji ywa do su su paung 19 long pikhat khe di February la 25 ye ni twin nyaung le bin a che sai tet khmaya 20 ma lanat ji 120 ma ma ne long ko nyaung min ji ji ywa do pikhat khe bi naw painsalou a che sai tet khlaya 264 ma lanat ji 120 ma ma de long ko kaung mae tu ji ywa do pikhat khe ya tho lanat ji di so khe thu no san san min do i ain chan win do cha yauk pauk kwe bi ni ain ko ji sa thi man pyesi khe ya di